ସରିଗଲା କି? ହଁ। ମୋର୍ ଭାଇ ଅଛେ ବଜାବା। ଆଉ ନି ଖାଇଲେ ବି ବଜାବା, ଉପାସ କରି କରି। କାଁଟା ଅଛି? ରନ୍ଧା ହଉଛେ ଯେ ଯେତେ ଖାଇଲେ ବି ସରବା। ରଞ୍ଜୁ ପଦେ ଗାଏବା, ମୋର୍ ଭାଇ ବଜାବା। ହେଲା, ତେନୁ ନେଇଯିବ। ମୁଇଁ ଚପଲି ଦେବିନି, ହେଲା। ହଁ, ନାଇଁ, ନାଇଁ, ନାଇଁ। ତମେ ଯେନ୍ ଚପଲି ଦବ, ମୋର୍ ଭାଇ ଆଇବ, ପରଲି ବସରେ। ପାନିଟା ଦେଇ, ପଟିଟା ଅଲଗା ଦିଅ, ଟିକେ ଟିକେ। ଏ କକା। ମନ୍ଦିର ଦେଇ ଦଉଛି। ଯୋଉନ କାଁଟା ହବ। ଏ ବାବୁ, ହୁଲୁହୁଲି ଗୁଟେ ଦିଅ ବୋ। କେନ୍ ନି ଜାନ? ହୁଲୁହୁଲି ଦେଇ। ମୁଇଁ ନି ଜାନେ। ହମର ପିଲା ଦା। ଦେଖ, ବହୁ ଭାଇ। ବହୁ ନି ଜାନେ, ତୋର ବହୁ ନି ଜାନେ ରେ ପିଲା। ଇଏ ତ ନି ଜାନେ, ପୂଜା କରି। ପୁରା ଦୁଲକି ଗଲା। ମୋର୍ ଶକ୍ତି ହେଇଗଲା। ବଢ଼ିଆ। ପରନ୍ ପଡ଼ିଥାରେ ହରିବୋଲ ଦେବେ।